ܩܕܡܘܢܐ ܐܚܪܢܐ ܝܠܗ ܓܪܘܡܐ، ܡܚܘܫܒܢܐ ܝܠܗ ܓܪܘܡܐ ܪܘܟܒܐ ܝܬܝܪ ܓܠܝܘܬܐ، ܓܘܝܐ ܕܟܒܪܬܐ ܫܪܝܪܬܐ ܕܓܪܘܡܐ، ܘܝܢܛܪ ܥܠ ܐܣܟܝܡ̈ܐ ܕܡܨܥܕ ܗܝܟܠܐ ܦܪܘܬܝܢܝܐ ܩܪܐ ܚܘܒܫܐ ܓܪܘܡܝܐ. ܐܘ ܗܕܡܘܢܐ ܒܘܫ واضح ܘܒܘܫ ܢܗܝܪܐ ܕܡܒܝܢ ܓܘ ܟܒܪܬܐ ܫܪܝܪܬܐ ܕܓܪܘܡܐ، ܘܗܘ ܠܚܕ ܡܢ ܫܘܡܗ̈ܐ ܕܫܒܩ ܟܒܪܬܐ ܕܦܝܫܐ ܫܪܝܪܬܐ، ܣܒܒ ܐܡܪܢ ܐܢ ܟܒܪܬܐ ܗܘܐ ܠܗ ܓܪܘܡܐ ܫܪܝܪܐ ܟܪܝܚܐ ܒܚܠܒܐ، ܗܝ ܟܒܪܬܐ ܦܝܫܐ ܡܫܘܡܗܬܐ ܟܒܪܬܐ ܫܪܝܪܬܐ. ܐܘܐ ܓܪܘܡܐ ܝܢܛܪ ܥܠ ܐܣܟܝܡ̈ܐ ܕܝܗ ܒܡܨܥܕ ܕܚܕ ܗܝܟܠܐ ܦܪܘܬܝܢܝܐ ܩܪܐ ܚܘܒܫܐ ܓܪܘܡܝܐ. ܐܬܚ ܚܙܚ ܫܘܡܗܐ ܕܓܪܘܡܐ. ܓܪܘܡܐ ܝܠܗ ܡܟܘܣܝܐ ܒܚܠܒܐ ܡܙܕܘܓܢܝ ܦܐܫ ܡܫܘܡܗܐ ܩܠܦܐ ܓܪܘܡܝܐ، ܝܥܢܝ ܓܪܘܡܐ ܝܠܗ ܡܟܘܣܝܐ ܬܪܝܢ ܚܠܒ̈ܐ. ܐܝܬ ܓܘܝܐ ܕܩܠܦܐ ܓܪܘܡܝܐ ܓܕ̈ܐ ܩܛܝܢ̈ܐ ܡܢ chromatin، ܘܝܠܗ ܗܘܠܐ ܡܪܟܒܐ ܡܢ ܚܡܘܨܐ ܓܪܘܡܝܐ ܒܨܘܪܐ ܕܐܘܟܣܝܓܝܢ، DNA، ܘܡܢ ܦܪܘܬܝܢ. ܗܕܢ ܫܘܪܝܐ ܕܦܠܚܬܐ ܕܟܒܪܬܐ ܦܬܠܝ ܓܕ̈ܐ ܕchromatin ܟܕ ܣܕܪܝ ܘܠܘܕܝ ܕܪܣܝ ܟܪܘܡܘܣܘܡ̈ܐ. ܐܘܐ ܓܪܘܡܐ داخل ܕܝܗ ܝܠܗ ܡܬܪܣܬܐ ܡܢ ܓܕ̈ܐ، ܡܢ ܚܕ ܫܒܟܐ ܦܐܫ ܡܫܘܡܗܐ chromatin. ܐܘܐ chromatin ܝܠܗ ܡܬܪܣܐ ܡܢ DNA ܘܡܢ ܕܦܪܘܬܝܢ. ܐܝܓܗ ܕܩܝܡܐ ܟܒܪܬܐ ܦܘܠܓܐ، ܐܢܐ ܓܕ̈ܐ chromatin ܟܠܝܗܝ ܦܬܠܝ ܒܣܘܪܗܒܐ ܘܣܕܪܝ ܡܬܪܣܝ ܛܠܢ ܟܪܘܡܘܣܘܡ̈ܐ. ܐܬܚ ܚܙܚ ܫܬܬܐ ܐܣܝܐ ܕܓܪܘܡܐ ܘܕܐܟܝ ܦܠܚ. ܩܦܙ ܓܪܘܡܐ ܝܕܥܬܐ ܝܪܬܘܬܢܝܐ ܓܘ ܚܡܘܨܐ ܓܪܘܡܝܐ ܒܨܝܪܐ ܕܐܘܟܣܝܓܝܢ ܕܝܠܗ DNA. ܘܚܒܫ ܓܪܘܡܐ ܥܠ ܚܡܘܨܐ ܓܪܘܡܝܐ ܐܚܪܢܐ ܚܝܪ ܥܠ ܒܢܝܬܐ DNA. ܝܥܢܝ ܓܪܘܡܐ داخل ܕܝܗ ܚܡܘܨܐ ܓܪܘܡܝܐ ܒܨܘܪܐ ܕܐܘܟܣܝܓܝܢ ܕܝܠܗ ܡܫܘܡܗܐ DNA، ܘܗܘ ܝܠܗ ܡܫܬܐܠܢܐ ܠܩܦܙܬܐ ܕܝܕܥܬܐ ܝܪܬܘܬܢܝܐ. ܫܒܘܩ ܡܢ ܕܐܘܐ DNA ܓܪܘܡܐ ܚܒܫ ܠܚܕ ܚܡܘܨܐ ܐܚܪܢܐ، ܐܘ ܚܡܘܨܐ ܐܚܪܢܐ DNA ܚܝܪ ܥܠ ܒܢܝܬܐ، ܝܥܢܝ ܐܘ ܚܡܘܨܐ ܐܚܪܢܐ ܕܝܠܗ ܚܡܘܨܐ ܓܪܘܡܝܐ ܪܝܒܘܣܝܐ RNA ܦܐܫ ܡܬܘܪܣܐ ܬܚܘܬ ܫܠܝܛܘܬܐ ܕDNA. ܛܐܠ RNA ܓܪܐ ܓܘ ܨܘܒܬܐ ܕܥܡܠܝܬ̈ܐ ܕܪܘܟܒܐ ܕܦܪܘܬܝܢ̈ܐ ܕܬܡܡܝ ܓܘ cytosol، ܝܥܢܝ ܥܡܠܝܬ̈ܐ ܕܬܪܨܬܐ ܕܦܪܘܬܝܢ̈ܐ ܝܗܘܝ ܬܚܘܬ ܫܘܠܛܢܐ ܕRNA. ܐܗܐ ܡܢܕܝ ܣܢܩ ܥܒܪܬܐ ܕܚܡܘܨܐ ܓܪܘܡܝܐ ܪܝܒܘܣܝܐ ܡܢ ܓܪܘܡܐ ܠcytosol، ܩܕܡ ܕܦܐܫ ܡܨܝܢܐ ܥܠ ܨܘܒܬܐ ܕܒܢܝܢܝܬܐ ܕܦܪܘܬܝܢ̈ܐ. ܥܒܪ ܐܗܐ ܚܡܘܨܐ ܥܒܪ ܒܙܥܐ ܓܪܘܡܝܐ، ܘܝܠܗ ܒܙܥܐ ܙܥܘܪܐ ܕܐܝܬ ܓܘ ܟܣܝܐ ܓܪܘܡܝܐ. ܟܣܝܐ ܓܪܘܡܝܐ ܟܠ ܓܘ ܕܝܗ ܚܕܟܡܐ ܒܙܥܐ ܙܥܘܪܐ، ܐܢܐ ܒܙܥܐ ܕܫܒܩܝ ܒܥܒܪܬܐ ܘܦܠܛܬܐ ܕRNA ܬܕ ܡܬܪܨ ܦܪܘܬܝܢ̈ܐ ܒܢܝܢܝ̈ܐ. ܚܒܫܝ ܣܘܓܐ ܕܪܕܝܐ ܥܠ ܚܕ ܓܘܫܡܐ ܓܘܬܬܢܝܐ ܠܐ ܒܨܘܪܐ ܩܪܐ ܓܪܘܡܘܢܐ. ܘܓܪܘܡܘܢܐ ܝܠܗ ܕܘܟܬܐ ܕܬܪܨ ܓܘܗ ribosome، ܩܕܡ ܦܝܕܬܐ ܕܒܙܥܐ ܓܪܘܡܝܐ ܠcytosol ܘܡܒܝܢܝ ܒܙܥܐ ܓܪܘܡܝܐ ܘܓܪܘܡܘܢܐ ܓܠܝܐ. ܐܟܐ ܘܠܐ ܡܚܙܘܠܢ ܓܘ ܕܐܘܐ ܪܘܫܡܐ، ܐܟܐ ܐܘܐ ܟܠ ܕܝܠܗ ܩܠܦܐ ܓܪܘܡܝܐ ܟܪܝܚܐ ܒܓܪܘܡܐ، ܚܪܬܐ ܐܝܬܠܢ ܓܘܝܐ ܚܘܒܫܐ ܓܪܘܡܝܐ ܘܐܝܬܠܢ ܓܪܘܡܘܢܐ، ܘܟܠ ܟܣܝܐ ܟܪܝܚܐ ܒܒܙܥܐ ܕܫܒܩ ܒܦܝܕܬܐ ܕܗܘܠܐ. ܒܬܪ ܡܐ ܕܫܩܠ ܠܢ ܟܠܝܗܝ ܡܢܘ̈ܬܐ ܘܗܕܡܘܢ̈ܐ ܕܟܒܪܬܐ، ܟܒܪܬܐ ܫܪܝܪܐ ܕܓܪܘܡܐ، ܝܢ ܕܐܡܪܚ ܟܒܪܬܐ ܕܚܝܘܐ، ܐܕܝܐ ܒܫܩܠܚ ܟܒܪܬܐ ܕܝܥܝܬܐ. ܐܝܬ ܣܘܓܐ ܕܗܕܡܘܢ̈ܐ ܘܡܢܬܐ ܕܟܒܪܬܐ ܐܚܪ̈ܢܐ ܕܩܡ ܫܡܗܚ ܠܗ ܡܢ ܩܕܝܡ ܓܘ ܟܠܝܗܝ ܟܒܪܬܐ ܫܪܝܪܐ ܕܓܪܘܡܐ، ܐܠܐ ممكن ܕܚܒܫܝ ܟܒܪܬܐ ܕܝܥܝܬܐ ܬܠܬܐ ܐܕܫ̈ܐ ܙܘܕܢ̈ܐ ܡܢ ܪܘܟܒܐ. ܝܠܗ ܪܒܐ ܐܢܢܩܝܐ ܒܦܚܡܘܬܐ ܠܫܬܬܐ ܕܟܒܪܬܐ، ܝܠܗ ܓܘܕܢ̈ܐ ܟܒܪܬܢܝ̈ܐ ܘܬܪ̈ܥܬܐ ܓܘܪ̈ܐ ܘܦܠܣܬܝܕ̈ܬܐ. ܘܠܐ ܡܕܟܘܪ ܠܢ ܐܟܐ ܟܒܪܬܐ ܕܝܥܝܬܐ، ܐܦ ܐܢܝ ܝܠܗ ܡܚܘܫܒܢ ܟܒܪܬܐ ܫܪܝܪܐ ܕܓܪܘܡܐ، ܘܒܠܟܐ ܕܚܒܫܝ ܪܒܐ ܗܕܡܘܢ̈ܐ ܝܢ ܪܘܟܒܐ ܕܩܡ ܡܕܟܪܚ ܠܗ ܓܘ ܟܒܪܬܐ ܕܚܝܘܐ، ܐܠܐ ܐܢܝ ܗܕܡܘܢ̈ܐ ܘܪܘܟܒܐ ܒܘܫ ܦܪ̈ܝܫܐ ܕܫܒܩܝ ܠܗ ܟܒܪܬܐ ܕܦܝܫܐ ܡܫܘܡܗܬܐ ܟܒܪܬܐ ܕܝܥܝܬܐ، ܝܠܗ ܬܠܬܐ ܗܕܡܘܢ̈ܐ، ܝܠܗ ܓܘܕܐ ܟܒܪܬܢܝܐ ܘܬܪ̈ܥܬܐ ܘܦܠܣܬܝܕ̈ܬܐ. ܗܕܡܘܢܐ ܩܕܡܝܐ ܒܫܩܠܚ ܝܠܗ ܓܘܕܐ ܟܒܪܬܢܝܐ. ܟܒܪܬܐ ܝܥܝܬܢܝܐ ܡܟܘܣܝܐ ܒܓܘܕܐ ܟܒܪܬܢܝܐ ܛܡܝܡܐ ܢܦܠ ܒܪܝܐ ܕܚܠܒܐ ܟܒܪܬܢܝܐ. ܝܥܢܝ ܝܥܝܬܐ ܐܝܬܠܗ ܚܠܒܐ ܟܒܪܬܢܝܐ ܘܒܪܫ ܕܐܘܐ ܚܠܒܐ ܐܝܬܠܗ ܓܘܕܐ، ܝܥܢܝ ܓܘܕܐ ܡܟܣܐ ܚܠܒܐ ܕܟܒܪܬܐ. ܚܪܬܐ ܥܕܪܢܐ ܛܡܝܡܘܬܐ ܕܓܘܕܢ̈ܐ ܓܘ ܣܢܕܬܐ ܕܝܥܝܬܐ ܘܢܛܪܬܐ، ܘܚܒܫܝ ܓܘܕܢ̈ܐ ܟܘܪܬܢܝ̈ܐ ܥܠ ܫܘܠܫܠܐ ܡܢ ܣܠܝܠܘܙ ܝܪܝܟܐ. ܣܠܝܠܘܙ ܗܘ ܕܝܠܗ ܚܕ ܡܢ ܟܪܒܘܗܝܕܪܬ ܡܪܟܒ̈ܐ ܕܩܪܐ ܠܢ ܓܘ ܦܣܘܩܐ ܬܪܝܢܐ. ܥܒܪ ܣܠܝܠܘܙ ܥܡ ܦܪܘܬܝܢ ܘܟܪܒܘܗܝܕܪܬ ܐܚܪ̈ܢܐ، ܥܒܕܝ ܓܘܕܐ ܟܘܪܬܢܝܐ ܒܓܡܝܪܘܬܐ ܛܡܝܡܐ. ܐܘܐ ܓܘܕܐ ܗܘܠ ܡܬܘܪܨܐ ܡܢ ܣܠܝܠܘܙ، ܘܣܠܝܠܘܙ ܕܐܟܝ ܫܩܠ ܠܢ ܡܬܘܪܨܐ ܝܠܗ ܡܢ ܟܪܒܘܗܝܕܪܬ ܪܒܐ ܡܪܟܒ̈ܐ ܐܣܝܪ̈ܐ ܒܚܕܕ̈ܐ، ܝܗܒܠ ܚܕ ܛܡܝܡܘܬܐ ܘܚܝܠܐ ܕܝܥܝܬܐ. ܒܐܝܐ ܚܠܐ ܩܐܡ ܒܢܛܪܬܐ ܕܝܗ ܘܣܢܕܬܐ ܥܠܗ. ܫܒܩܝ ܒܙܥܐ ܕܐܝܬ ܓܘ ܓܘܕܐ ܟܘܪܬܢܝܐ ܒܥܒܪܬܐ ܕܐܝܘܢ̈ܐ ܘܕܘܩܬܬ̈ܐ ܠܟܘܪܬܐ ܘܦܠܛܬܐ ܡܢܗ. ܓܘ ܕܐܘܐ ܓܘܕܐ ܐܝܬ ܚܕܟܡܐ ܒܙܥ̈ܐ ܦܠܚܝ ܡܐܟ ܡܡܪ̈ܬܐ ܝܢ ܩܢܝ̈ܐ، ܐܢܝ ܕܩܝܡܝ ܡܦܬܐ ܒܫܒܩܬܐ ܥܒܪܬܐ ܕܐܝܘܢ̈ܐ ܘܕܘܩܬܬ̈ܐ ܠܟܘܪܬܐ ܝܢ ܦܠܛܬܐ ܡܢܗ. ܓܘ ܕܐܘܐ ܐܣܟܝܡܐ ܗܘܠܗ ܡܒܝܘܢܐ ܛܠܢ ܕܐܟܝ ܝܠܗ ܡܬܘܪܨܐ ܓܘܕܐ ܟܘܪܬܢܝܐ. طبعا ܓܘܕܐ ܟܘܪܬܢܝܐ ܗܘܠܗ ܡܩܘܣܡܐ ܠܬܪܝܢ ܐܕܫ̈ܐ، ܬܪܝܢ ܐܕܫ̈ܐ ܡܢ ܓܘܕܐ ܟܘܪܬܢܝܐ ܕܝܠܗ ܫܪܘܝܐ ܘܬܪܝܢܝܐ. ܒܬܪ ܓܘܕܐ ܟܘܪܬܢܝܐ ܫܪܘܝܐ ܥܕܢ ܬܘܪܨܐ ܕܟܘܪܬܐ ܒܪܝܐ ܕܚܠܒܐ ܟܘܪܬܢܝܐ ܬܪܝܨܐܝܬ، ܥܕܢ ܕܪܘܝܬܐ ܕܟܘܪܬܐ ܒܐܪܝܟܘܬܐ. ܝܥܢܝ ܓܘܕܐ ܫܪܘܝܐ، ܗܘ ܓܘܕܐ ܝܠܗ ܕܝܬܪܨ ܒܥܕܢܐ ܕܪܘܝܐ ܟܘܪܬܐ ܒܫܘܪܝܐ، ܘܐܝܟܐ ܒܬܪܗ؟ ܒܪܝܐ ܕܚܠܒܐ ܟܘܪܬܢܝܐ ܒܥܕܢܐ ܕܪܘܝܐ ܝܥܝܬܐ ܝܢ ܪܘܝܐ ܟܘܪܬܐ ܒܝܪܝܟܘܬܐ. ܡܙܝܕܐ ܠܓܘܕܐ ܟܘܪܬܢܝܐ ܣܠܝܠܘܙ ܘܕܘܩܬܬ̈ܐ ܐܚܪ̈ܢܐ ܡܐ ܕܡܥܒܕ ܠܙܝܕܬܐ ܕܥܓܪ̈ܐ. ܘܒܠܟܐ ܕܬܪܨ ܓܘܕܐ ܟܘܪܬܢܝܐ ܬܪܝܢܐ ܐܝܡܢ ܕܡܛܝܐ ܟܘܪܬܐ ܥܓܪܐ ܫܘܠܡܝܐ. ܓܘܕܐ ܬܪܝܢܐ ܠܟܘܪܬܐ ܩܝܣܝܐ ܬܩܝܦܐ، ܠܗܕܐ ܟܠܝܐ ܪܘܝܬܐ ܕܟܘܪܬܐ ܥܕܢ ܓܡܝܪܘܬܐ ܕܐܗܐ ܓܘܕܐ، ܥܕܢ ܫܩܠܬ ܩܛܥܐ ܡܢ ܩܝܣܐ ܐܬ ܒܕܒܩܬ ܓܘܕܢ̈ܐ ܟܘܪܬܢܝ̈ܐ ܬܪܝܢܝ̈ܐ، ܟܕ ܟܘܪܬܐ ܓܘܝܐ ܗܕܐ ܓܘܕܢ̈ܐ ܡܝܬܠܗܝ ܘܦܘܬܦܘܬܠܗܝ. ܐܘܐ ܕܗܘܐ ܓܘܝܐ ܝܠܗ ܓܘܕܐ ܟܘܪܬܢܝܐ ܫܪܘܝܐ. ܐܢܐ ܕܗܘܝ ܒܪܝܐ ܝܠܗ ܓܘܕܐ ܟܘܪܬܢܝܐ ܬܪܝܢܐ. ܓܘܕܐ ܫܪܘܝܐ ܝܪܘܐ ܒܝܪܝܟܘܬܐ ܕܟܘܪܬܐ. ܓܘܕܐ ܟܘܪܬܢܝܐ ܝܪܘܐ ܐܝܡܢ ܡܛܝܐ ܟܘܪܬܐ ܠܥܓܪܐ ܕܝܗ ܫܘܠܡܝܐ. ܓܘܕܐ ܬܪܝܢܐ ܗܘ ܝܠܗ ܕܝܗܒܠ ܩܝܣܐ ܬܩܝܦܐ ܕܝܥܝܬܐ ܝܢ ܕܓܘܕܢ̈ܐ ܕܝܥܝܬܐ. ܗܪ ܗܕܟ ܗܘܠܗ ܐܡܪܐ ܐܢܐ ܓܘܕܢ̈ܐ ܕܦܬܦܬܝ ܘܡܝܬܝ نتيجة ܪܘܝܬܐ ܕܐܢܐ ܟܘܪܬܐ ܓܘܝܐ. ܝܥܢܝ ܟܡܐ ܕܗܘܝ ܟܘܪܬܐ ܓܘܝܐ ܕܪܘܝ ܘܡܝܬܝ ܡܦܬܦܬܝ ܦܝܫܝ ܙܥܝܦܐ ܨܘܒ ܒܪܝܐ. ܗܕܟܐ ܒܬܪܨܝ ܬܪܝܢ ܛܒܩ̈ܐ، ܓܘܕܐ ܓܘܝܐ ܘܓܘܕܐ ܒܪܝܐ ܕܝܠܗ ܓܘܕܐ ܬܪܝܢܝܐ. ܗܕܡܘܢ̈ܐ ܐܚܪ̈ܢܐ ܕܐܝܬ ܓܘ ܟܘܪܬܐ ܕܝܥܝܬܐ ܝܠܗ ܬܘܪܥܬܐ. ܐܢܐ ܬܘܪܥܬܐ ܝܠܗ ܫܘܡܗܐ ܬܪܝܢܝܐ ܡܫܘܬܦܐ ܒܝܢ ܟܘܪܬܐ ܝܥܝܬܢܝܐ. ܗܕܐ ܗܕܡܘܢ̈ܐ ܡܠܝܐ ܒܫܟܠܐ ܘܩܦܣܝ ܚܕܟܡܐ ܐܢܙܝܡ̈ܐ ܘܙܝܘܕܐ ܕܡܛܦܣܢܬܐ. ܣܘܓܐܐܝܬ ܡܐ ܕܗܘܝ ܬܘܪܥܬܐ ܓܘܪܐ ܕܥܓܪܐ، ܐܝܟ ܕܝܠܗ ܡܚܙܘܝܐ ܠܢ ܓܘ ܕܐܘܐ ܪܘܫܡܐ، حجم ܕܝܗ ܪܒܐ ܝܗܘܐ ܓܘܪܐ، ܫܩܠܝ ܚܕܟܡܐ ܬܘܪܥܬܐ 90% ܡܢ ܥܓܪܐ ܕܟܘܪܬܐ. ܝܥܢܝ ܩܘܪܒܐ ܕ90% ܡܢ ܥܓܪܐ ܕܟܘܪܬܐ ܟܠ ܝܘܡ ܬܘܪܨܐ ܡܢ ܬܘܪܥܬܐ. ܙܥܦܝ ܗܕܡܘܢ̈ܐ ܐܚܪ̈ܢܐ ܨܘܒ ܚܠܒܐ ܟܘܪܬܢܝܐ، ܟܕ ܙܝܘܕܐ ܩܦܝܣܐ ܓܘܝܐ ܕܬܘܪܥܬܐ ܣܡܢܐ ܝܠܗ ܘܠܐ ܕܗܘܝܐ ܦܨܠܬܐ ܡܢ ܫܪܟܐ ܕܟܘܪܬܐ، ܐܠܐ ܩܦܣܬܐ ܡܘܬܪܢܐ ܝܥܝܬܐ ܡܢ ܓܒܢ̈ܐ ܐܚܪ̈ܢܐ. ܐܢܐ ܬܘܪܥܬܐ ܫܩܠܝ ܥܓܪܐ ܩܘܪܒܐ ܕ90%، ܦܐ ܗܕܟܐ ܝܗܘܝ ܙܥܝܦܐ ܠܗ ܟܠܗ ܗܕܡܘܢ̈ܐ ܐܚܪ̈ܢܐ ܨܘܒ ܚܠܒܐ ܕܟܘܪܬܐ. ܘܣܒܒ ܫܘܠܐ ܕܬܘܪܥܬܐ ܡܘ ܝܗܘܐ؟ ܩܦܣܬܐ، ܒܠܟܐ ܕܩܦܣܝ ܚܕܟܡܐ ܗܘܠܐ ܣܡܢ̈ܐ، ܒܠܟܐ ܕܩܦܣܝ ܙܝܘܕܐ، ܝܢ ܚܕܟܡܐ ܗܘܠܐ ܬܝ ܣܢܝܩܬܐ ܐܠܗ ܝܥܝܬܐ، ܠܕܐܘܐ ܣܒܒ ܗܘܝ ܦܨܝܠܐ ܡܢ ܫܪܟܐ ܕܟܘܪܬܐ. ܐܠܐ ܩܦܣܬܐ ܡܘܬܪܢܐ ܝܥܝܬܐ ܡܢ ܓܒܐ ܐܚܪܢܐ. ܗܪ نفس الوقت ܒܠܟܐ ܗܘܐ ܠܗ ܚܕܟܡܐ ܩܦܣܝܬ̈ܐ ܡܘܬܪܢܐ. ܩܐ ܛܘܦܣܐ، ܡܦܪܝ ܣܡܐ ܕܩܦܣܝ ܠܗ ܬܘܪܥܬܐ ܕܟܘܪܬܐ ܚܕܟܡܐ ܐܝܠܢ̈ܐ ܕܨܢܬ، ܫܒܝܠܐ ܕܡܣܬܪܢܘܬܐ ܕܪܩܘܒܠ ܚܝܘܬܐ ܡܢ ܐܟܠܢ̈ܐ ܕܝܥܝܬܐ. ܘܠܐ ܗܘܝ ܠܢ ܛܘܦܣܐ ܐܝܠܢ̈ܐ ܕܨܢܬ ܬܘܪܥܬܐ ܩܦܣܝ ܚܕܟܡܐ ܗܘܠܐ ܣܡܢ̈ܐ ܬܕ ܡܥܕܪܢܝ ܠܗ، ܬܕ ܢܛܪܝ ܠܗ ܓܢܗ ܘܚܡܝ ܠܗ ܡܢ ܐܟܠܢ̈ܐ ܕܝܥܝܬܐ. ܘܐܝܬ ܚܕܟܡܐ ܟܘܪܬܐ ܠܐ ܝܥܝܬܢܝܐ ܚܒܫܝ ܥܠ ܬܘܪܥܬܐ، ܐܠܐ ܗܕܐ ܬܘܪܥܬܐ ܗܘܝ ܙܥܘܪܐ ܪܒܐ. ܫܒܘܩ ܡܢ ܝܥܝܬܐ، ܒܠܟܐ ܕܚܙܚ ܠܗ ܬܘܪܥܬܐ ܓܘ ܒܪܝ ܚܝ̈ܐ ܐܚܪ̈ܢܐ، ܐܠܐ ܝܗܘܐ ܥܓܪܐ ܙܥܘܪܐ، ܠܐ ܗܘܐ ܓܘܪܐ ܡܐܟ ܬܘܪܥܬܐ ܕܝܗܘܝ ܓܘ ܝܥܝܬܐ. ܗܕܡܘܢܐ ܐܚܪܝܐ ܝܠܗ ܦܠܣܬܝܕܬ. ܚܘܫܒܢܐ ܐܝܬܘܬܐ ܕܦܠܣܬܝܕ̈ܬ ܓܘܝܐ ܕܟܒܪܬܐ، ܫܘܡܗܐ ܬܠܝܬܝܐ ܝܐ ܥܝܬܢܝܐ. ܦܠܣܬܝܕ̈ܬ ܝܠܗ ܗܕܡܘܢܐ ܟܪܝܟܐ ܒܚܠܒܐ ܡܙܕܘܓܢܐ. ܦܠܣܬܝܕ̈ܬ ܝܠܗ ܡܢ ܕܐܢ ܗܕܡܘܢ̈ܐ ܕܐܝܬ ܠܗ ܚܠܒ̈ܐ ܡܙܕܘܓܢ̈ܐ ܐܝܟ ܡܝܬܘܟܘܢܕܪܝܐ ܘܓܪܘܡܐ. ܚܒܫܐ ܥܠ ܚܡܘܨܐ ܓܪܘܡܝܐ ܒܨܘܪܐ ܕܐܘܟܣܝܓܝܢ DNA، ܐܝܟ ܚܕܟܡܐ ܦܠܣܬܝܕ̈ܬ ܩܦܣܝ ܢܫ̈ܐ ܘܡܫܚ̈ܐ، ܐܠܐ ܚܒܫܝ ܦܠܣܬܝܕ̈ܬ ܐܚܪ̈ܢܐ ܥܠ ܡܪܟܒ̈ܐ ܐܚܪ̈ܢܐ، ܡܝܨܝ ܒܗܪܐ ܡܬܚܙܝܢ̈ܐ، ܫܡܗ ܨܘܥܐ. ܦܠܣܬܝܕ̈ܬ ܟܐ ܚܒܫ DNA ܘܗܪ ܗܕܟ ܟܐ ܩܐܡ ܒܩܦܙܬܐ ܕܗܘܠ ܡܫܚܠܦ̈ܐ ܡܐܟ ܢܫ̈ܐ ܐܘ ܡܫܚ̈ܐ، ܐܠܐ ܗܪ ܗܕܟ ܟܐ ܚܒܫ ܚܕܟܡܐ ܪ̈ܘܟܒܐ ܕܟܐ ܩܝܡܝ ܒܡܝܨܬܐ ܕܒܗܪܐ ܕܟܐ ܦܝܫܝ ܡܫܘܡܗܐ ܨܘܥ̈ܐ. ܗܘܠܗ ܒܐܡܪܐ ܓܘ ܕܐܘܐ ܐܣܟܝܡܐ ܚܙܚ ܗܘܠܗ ܡܒܝܘܢܐ ܠܗ ܪ̈ܘܟܒܐ ܕܦܠܣܬܝܕ̈ܬ، ܕܐܟܝ ܝܠܗ ܬܪܝܨܐ ܦܠܣܬܝܕ̈ܬ. ܓܘ ܕܐܘܐ ܪܫܡܐ ܗܘܠܗ ܡܚܙܘܠܢ ܐܘ ܐܕܫܐ ܕܦܠܣܬܝܕ̈ܬ ܒܘܫ ܦܪܝܣܐ، ܒܘܫ ܕܝܠܗ منتشر. ܐܗܐ ܐܕܫܐ ܝܬܝܪ ܦܪܝܣܐ ܒܝܢ ܦܠܣܬܝܕ̈ܬ، ܟܐ ܚܒܫ ܟܠ ܦܠܣܬܝܕ̈ܬ ܝܪܩܐ ܛܟܣܐ ܡܢ ܟܝܣ̈ܐ ܚܠܒܝ̈ܐ ܡܫܛܚ̈ܐ ܩܪܐ thylakoid. ܐܢܐ ܕܝܠܗ thylakoid ܟܝܣܐ ܡܫܛܚܐ ܝܠܗ، ܗܘܠܗ ܡܨܘܦܬܐ ܒܪܫ ܚܕܬܐ ܡܐܟ ܚܕ ܛܟܣܐ ܩܪܝ ܫܡܐ ܕܝܗ thylakoid. ܘܦܠܣܬܝܕ̈ܬ ܝܪܩܐ ܝܠܗ ܗܕܡܘܢ̈ܐ ܓܘ ܟܘܪܬܐ ܝܐ ܥܝܬܢܝܐ، ܫܚܠܦ ܓܘܗ ܬܘܩܦܐ ܕܒܗܪܐ ܕܫܡܫܐ ܠܬܘܩܦܐ ܟܝܡܝܝܐ ܓܘ ܡܪܟܒ̈ܐ ܗܕܡܝ̈ܐ. ܒܬܪ ܐܗܐ ܫܘܚܠܦܐ ܓܘ thylakoid ܓܘ ܥܡܠܝܬܐ ܕܒܢܝܢܐ ܒܗܪܝܐ، ܚܒܫ ܦܠܣܬܝܕ̈ܬ ܝܪܩܐ ܥܠ ܟܡܝܘ̈ܬܐ ܓܘܪ̈ܐ ܡܢ ܨܘܥ̈ܐ ܝܪ̈ܘܩܐ ܕܝܗܒܠ ܠܛܪ̈ܦܐ ܓܘܢܐ ܝܪܘܩܐ، ܘܐܝܬ ܐܕܫ̈ܐ ܐܚܪ̈ܢܐ ܡܢ ܦܠܣܬܝܕ̈ܬ ܕܩܦܣܝ ܨܘܥ̈ܐ ܡܫܚܠܦ̈ܐ ܘܝܗܒܝ ܗܒܒ̈ܐ ܘܦܐܪ̈ܐ ܘܓܘܢ̈ܐ ܡܫܚܠܦ̈ܐ. ܐܢܐ ܦܠܣܬܝܕ̈ܬ ܗܘܠܗ ܚܒܝܫܐ ܥܠ thylakoid، ܗܪ ܗܕܟ ܐܝܬ ܠܗ ܚܠܒܐ ܓܘܝܐ ܘܚܠܒܐ ܒܪܝܐ ܓܘ ܕܐܢܐ thylakoid، ܣܒܒ ܐܡܪܢ ܦܠܣܬܝܕ̈ܬ ܟܐ ܚܒܫ ܥܠ ܨܘܥ̈ܐ ܕܟܐ ܩܝܡܝ ܒܡܝܨܬܐ ܕܒܗܪܐ، ܦܐܢܐ ܐܝܬ ܠܗ ܡܨܝܬܐ ܐܝܟ ܚܕ ܓܕܫܝ ܦܘܥܠܐ ܟܝܡܝܝܐ ܕܩܝܡܝ ܒܡܛܪܣܬܐ ܕܚܕܟܡܐ ܡܪܟܒ̈ܐ ܗܕܡܝ̈ܐ ܓܘ ܥܡܠܝܬܐ ܦܝܫܐ ܡܫܡܗܬܐ ܥܡܠܝܬܐ ܕܒܢܝܢܐ ܒܗܪܝܐ. ܓܘ ܣܗܡܐ ܬܠܝܬܝܐ ܡܢ ܦܣܘܩܐ ܕܬܠܬܐ ܒܫܩܠܚ ܛܘܟܣܐ ܓܘ ܒܪܝܐ ܚܝ̈ܐ ܣܓܝܐܐ ܕܟܘܪܬܐ. ܐܟܐ ܒܚܙܚ ܕܐܟܝ ܦܠܚܝ ܟܘܪ̈ܬܐ ܡܚܕܬܐ ܕܩܝܡܝ ܒܚܫܬܐ، ܝܢ ܕܐܟܝ ܒܪܐ ܥܕܪܢܬܐ ܒܝܢ ܟܘܪܬܐ ܘܣܩܘܪ ܘܗܕܡܐ ܕܓܘܫܡܐ، ܘܕܐܟܝ ܦܝܫܝ ܡܦܘܠܓܐ ܫܬܬ̈ܐ ܕܩܢܚ ܥܠ ܦܠܛܐ ܕܩܝܡܬܐ ܒܥܡܠܝܬ̈ܐ ܚܝܘܬܢܝ̈ܐ. ܩܕܡܝܐ ܒܫܩܠܚ ܐܣܘܪܐ ܒܝܢ ܣܩܘܪ ܘܗܕܡ̈ܐ ܘܬܘܩܢ̈ܐ. ܡܛܟܣܝ ܟܘܪ̈ܬܐ ܣܘܓܐ ܕܒܪܝܐ ܣܓܝܐܐ ܕܟܘܪ̈ܬܐ ܓܘ ܣܩܘܪ̈ܐ، ܐܘ ܟܢܘܫܝܬ̈ܐ ܡܢ ܟܘܪ̈ܬܐ ܕܫܪܪܐ ܫܬܐ ܡܢܬܚܒܬܐ. ܝܥܢܝ ܣܩܘܪ̈ܐ ܗܘܠܗ ܡܛܘܪܣܐ ܡܢ ܟܢܘܫܬܐ ܡܢ ܟܘܪ̈ܬܐ ܕܫܪܪܝ ܚܕ ܫܬܐ ܡܢܬܚܒܬܐ. ܐܝܬܠܢ ܛܘܦܣܐ ܐܠܝܗܝ ܟܕ ܣܩܘܪܐ ܩܪܡܝܐ ܓܒ ܚܝܘܬܐ ܡܛܘܪܣܐ ܡܢ ܛܒܩܐ ܡܢ ܟܘܪ̈ܬܐ ܕܒܝܫܐ ܕܡܛܪܣܝ ܟܣܝܐ ܫܛܚܝܐ. ܚܕ ܛܘܦܣܐ ܥܠ ܣܩܘܪ̈ܐ، ܣܩܘܪܐ ܩܪܡܝܐ ܡܢ ܫܡܗ ܝܠܗ ܣܩܘܪܐ ܕܩܪܡ ܠܓܘܫܡܐ. ܗܘܠܗ ܡܛܘܪܣܐ ܡܢ ܟܘܪ̈ܬܐ ܕܒܝܫܐ ܡܛܪܣܝ ܟܣܝܐ ܫܛܚܝܐ، ܛܘܦܣܐ ܥܠ ܕܝܗ ܐܝܟ ܚܠܒܐ ܒܪܝܐ ܝܢ ܓܠܕܐ. ܗܪ ܗܕܟ ܚܠܒܐ ܡܟܘܣܝܐ ܓܘܝܐ ܕܢܚܝܪܐ ܝܠܗ ܛܘܦܣܐ ܥܠ ܣܩܘܪܐ ܩܪܡܝܐ. ܚܪܬܐ ܐܝܬܠܢ ܐܕܫܐ ܐܚܪܢܐ، ܟܘܪ̈ܬܐ ܡܫܚܠܦ̈ܐ ܓܘ ܣܩܘܪܐ ܚܒܫܢܐ ܒܐܣܟܝܡܐ ܐܣܝܐ ܫܘܠܝܗܝ ܟܐ ܩܝܡܝ ܒܣܢܕܬܐ ܕܣܩܘܪ̈ܐ ܐܚܪ̈ܢܐ ܘܣܪܛܐ ܒܚܕܬܐ. ܣܩܘܪܐ ܚܒܫܢܐ ܡܢ ܫܡܐ ܕܝܗ ܝܠܗ ܚܒܫܢܐ، ܟܐ ܚܒܫ ܠܣܩܘܪ̈ܐ ܐܚܪ̈ܢܐ ܝܢ ܠܗܕܡ̈ܐ، ܦܫܘܠܐ ܕܝܗ ܟܐ ܩܐܡ ܒܣܪܛܐ ܕܗܕܡ̈ܐ ܝܢ ܣܩܘܪ̈ܐ ܐܚܪ̈ܢܐ ܒܚܕܬܐ. ܚܪܬܐ ܐܝܬܠܢ ܒܐܘܪܚܐ ܕܟܡܫܬܐ ܣܩܘܪܐ ܥܩܒܪܬܢܝܐ ܘܟܘܪ̈ܬܐ ܡܕܝܠܢܝ̈ܐ ܓܘ ܫܘܢܝܐ ܡܣܪܗܘܠ ܫܚܘܠ ܓܝܕܝܐ ܬܪܣܝ ܣܩܘܪܐ ܓܝܕܝܐ. ܐܝܬܠܢ ܬܪܝ ܐܕܫ̈ܐ ܐܚܪ̈ܢܐ، ܣܩܘܪܐ ܥܩܒܪܬܢܝܐ ܗܘ ܕܝܠܗ ܡܫܬܐܠܢܐ ܥܠ ܟܡܫܬܐ ܘܦܫܩܬܐ ܕܥܩܒܪܝܬܐ، ܘܐܝܬܠܢ ܟܘܪ̈ܬܐ ܡܕܝܠܢܝ̈ܐ ܓܘ ܫܘܢܝܐ ܡܣܪܗܘܠ ܫܚܘܠ ܓܝܕܝܐ، ܐܢܝ ܡܛܪܣܝ ܛܠܢ ܣܩܘܪ̈ܐ ܓܝܕܝܐ. ܐܕܫ̈ܐ ܣܓܝܐ̈ܐ ܡܢ ܣܩܘܪ̈ܐ ܥܕܪܢܝ ܒܝܢܬܝܗܝ ܠܥܒܕܬܐ ܕܫܬܐ ܡܬܚܒܬܐ. ܝܥܢܝ ܐܢܐ ܣܩܘܪ̈ܐ ܫܒܘܩ ܡܢ ܟܠ ܚܕ ܡܢܝܗܝ ܕܐܝܬ ܠܗ ܫܬܐ ܕܝܠܢܝܬܐ، ܟܐ ܡܥܕܪܢܝ ܠܚܕܕܐ ܕܩܝܡܝ ܒܚܕܟܡܐ ܫܬܬ̈ܐ ܡܬܚܒ̈ܐ، ܗܕܟܐ ܟܐ ܦܝܫܝ ܡܫܘܡܗ̈ܐ ܝܥܢܝ ܡܛܪܣܝ ܗܕܡ̈ܐ. ܩܐ ܛܘܦܣܐ ܐܝܬܠܢ ܣܛܘܡܟܐ ܝܠܗ ܛܘܦܣܐ ܥܠ ܚܕ ܗܕܡܐ، ܩܝܡܝ ܣܩܘܪ̈ܐ ܕܥܩܒܪܝܬܐ ܕܣܛܘܡܟܐ ܒܡܘܠܕܬܐ ܕܙܘܥܐ، ܘܪܦܐ ܣܩܘܪܐ ܩܪܡܝܐ ܐܢܙܝܡܐ، ܘܫܒܩܝ ܣܩܘܪ̈ܐ ܚܒܫܢ̈ܐ ܣܛܘܡܟܐ ܕܒܩܢܬܐ، ܘܡܫܢܐ ܣܩܘܪܐ ܓܝܕܝܐ ܫܚܘܠ ܓܝܕܝ̈ܐ ܐܬܝܢ̈ܐ، ܝܢ ܒܐܘܪܚܐ ܕܐܬܝܬܐ ܘܪܚܫܬܐ ܒܝܢ ܐܣܛܘܡܟܐ ܘܕܡܓܐ. ܐܢܐ ܣܩܘܪ̈ܐ ܕܩܡ ܡܕܟܪܚ ܠܗܝ، ܒܠܟܐ ܕܟܠ ܚܕ ܡܢܝܗܝ ܦܠܚ ܦܪܝܫܐ ܘܡܢܕܝܠܢܝܐ ܓܘ ܚܕ ܫܢܬܐ ܡܬܚܒܬܐ، ܘܒܠܟܐ ܕܟܠܝܗܝ ܡܥܕܪܢܝ ܘܡܚܝܕܝ ܬܕ ܩܝܡܝ ܒܚܕ ܫܢܬܐ ܡܬܚܒܬܐ. ܘܠܐ ܝܗܒܠܢ ܛܘܦܣܐ، ܐܣܛܘܡܟܐ ܝܠܗ ܚܕ ܗܕܡܐ ܟܦܫܝ، ܓܘܗ ܐܪܒܥܐ ܐܕܫ̈ܐ ܦܪ̈ܝܫܐ ܡܢ ܣܩܘܪ̈ܐ، ܘܟܠ ܚܕ ܡܢܝܗܝ ܩܐܡ ܒܚܕ ܫܢܬܐ، ܬܕ ܒܫܘܠܡܐ ܩܢܚ ܥܠ ܫܢܬܐ ܟܠܢܝܬܐ ܕܐܣܛܘܡܟܐ. ܘܠܐ ܡܪܐ ܣܩܘܪ̈ܐ ܕܥܩܒܪܝܬܐ، ܐܢܝ ܡܘܠܕܝ ܙܘܥܐ، ܫܒܩܝ ܥܩܒܪܬܐ ܕܐܣܛܘܡܟܐ ܬܕ ܩܢܙܐ ܘܦܫܩܐ. ܣܩܘܪܐ ܩܪܡܝܐ، ܐܝ ܡܪܦܐ ܐܢܙܝܡܐ، ܐܢܝ ܕܝܠܗ ܐܢܢܩܝܐ ܕܓܪܣܬܐ ܕܬܘܪܣܝܐ. ܘܣܩܘܪܐ ܚܘܫܢܐ، ܫܒܩܝ ܠܗ ܐܣܛܘܡܟܐ ܕܒܩܢܬܐ، ܘܡܛܐ ܐܠܗ ܕܝܗ ܕܡܐ ܘܗܘܠܐ ܕܬܘܪܣܝܐ. ܘܐܝܬܠܢ ܣܩܘܪܐ ܓܝܕܝܐ، ܗܘ ܕܡܡܛܐ ܫܚܘܠܐ ܐܬܝܢܐ ܘܪܚܫܢܐ ܒܝܢ ܕܡܓܐ ܘܐܣܛܘܡܟܐ. ܓܘ ܕܐܘܐ ܪܘܫܡܐ ܘܠܐ ܡܚܙܘܠܢ ܣܩܘܪܐ ܡܬܘܪܣܐ ܡܢ ܐܕܫ̈ܐ ܡܢ ܟܘܪܬܐ، ܣܩܘܪܐ ܘܠܐ ܡܬܪܘܣ ܛܠܢ ܗܕܡܐ، ܘܗܕܡܐ ܡܬܪܣ ܛܠܢ ܬܘܩܢܐ، ܝܢ ܟܢܘܫܬܐ ܡܢ ܗܕܡܐ ܡܬܪܣܝ ܛܠܢ ܬܘܩܢܐ. ܚܪܬܐ ܐܝܬܠܢ ܚܝܘܬܐ ܟܠܝܗܝ ܫܒܘܩ ܡܢ ܐܕܫ̈ܐ ܦܫܝܛܐ ܬܪܣܝ ܡܢ ܗܕܡ̈ܐ. ܬܪܣ ܬܘܩܢܐ ܡܢ ܟܢܘܫܬܐ ܡܢ ܗܕܡ̈ܐ ܦܠܚܝ ܡܚܕܬܐ ܠܬܡܡܬܐ ܕܟܢܘܫܬܐ ܡܢ ܦܘܠܚܢ̈ܐ ܐܣܝܪ̈ܐ ܒܚܕܬܐ. ܝܥܢܝ ܗܕܡ̈ܐ ܡܚܕܬܐ ܟܠܝܗܝ ܟܦܫܝ ܬܕ ܡܩܕܡܝ ܚܕ ܫܢܬܐ ܝܢ ܚܕ ܥܡܠܝܬܐ ܕܦܠܛܐ نتيجة ܕܚܘܝܕܐ ܕܗܕܡ̈ܐ ܓܘ ܚܕ ܬܘܩܢܐ. ܝܥܢܝ ܐܝܬ ܚܕܟܡܐ ܗܕܡ̈ܐ ܠܐ ܡܨܝ ܦܠܚܝ ܕܠܐ ܐܝܬܘܬܐ ܕܗܕܡ̈ܐ ܐܚܪ̈ܢܐ، ܦܟܠܝܗܝ ܗܕܡ̈ܐ ܡܥܕܪܢܝ ܬܕ ܦܠܚܝ ܦܘܠܚܢ̈ܐ ܐܝܟ ܚܕ ܬܘܩܢܐ. ܩܐ ܛܘܦܣܐ، ܦܘܡܐ ܘܝܫܛܐ ܘܐܣܛܘܡܟܐ ܘܡܥܝܐ ܘܚܕܟܡܐ ܗܕܡ̈ܐ ܐܚܪ̈ܢܐ، ܟܠܝܗܝ ܐܢܝ ܡܬܪܣܝ ܬܘܩܢܐ ܓܪܣܬܢܝܐ. ܘܟܠ ܡܢ ܗܕܐ ܗܕܡ̈ܐ ܫܪܪ ܫܢܬܐ ܡܬܚܒܬܐ ܓܘ ܥܡܠܝܬܐ ܡܩܛܪܬܐ ܠܓܪܣܬܐ ܕܬܘܪܣܝܐ. ܐܢܐ ܗܕܡ̈ܐ ܟܠܝܗܝ ܡܘܬܟܪܐ، ܟܠ ܚܕ ܝܠܗ ܗܕܡܐ ܦܪܝܫܐ، ܘܟܠ ܚܕ ܩܐܡ ܒܚܕ ܫܢܬܐ ܡܬܚܒܬܐ، ܐܝܢܐ ܬܕ ܓܡܪܐ ܟܠܗ ܥܡܠܝܬܐ ܓܪܣܬܢܝܬܐ، ܝܢ ܬܕ ܦܠܛ ܫܘܠܐ ܬܘܩܢܐ ܓܪܣܬܢܝܐ، ܟܠܝܗܝ ܦܠܚܝ ܡܚܕܬܐ ܓܘ ܚܕ ܥܡܠܝܬܐ ܪܒܐ ܡܩܛܪܬܐ. ܚܪܬܐ ܡܒܝܢ ܐܣܟܝܡܐ ܕܐܣܘܪܐ ܒܝܢ ܣܩܘܪܐ ܘܗܕܡ̈ܐ ܓܘ ܬܘܩܢ̈ܐ ܐܚܪ̈ܢܐ ܕܝܠܗ ܬܘܩܢܐ ܡܦܝܫܘܬܐ. ܬܕ ܚܙܐ ܠܢ ܓܘ ܕܐܘܐ ܐܣܟܝܡܐ ܡܚܙܘܠܢ ܣܩܘܪܐ ܘܗܕܡ̈ܐ ܕܐܟܝ ܝܠܗ ܡܬܪܘܣ ܛܠܢ ܬܘܩܢܐ. ܚܪܬܐ ܐܝܬܠܢ ܦܥܠܢܝ ܬܘܩܢ̈ܐ ܡܫܚܠܦ̈ܐ ܓܘ ܒܪܝܐ ܣܓܝܐ ܕܟܘܪܬܐ ܠܫܪܪܬܐ ܕܥܡܠܝܬ̈ܐ ܚܝܘܬܢܝ̈ܐ، ܟܕ ܬܘܩܢܐ ܓܪܣܬܢܝܐ ܩܐ ܛܘܦܣܐ ܡܦܠܛ ܗܘܠܐ ܬܘܪܣܝܐ ܡܢ ܬܘܪܣܝܐ، ܟܕ ܩܢܡ ܦܝܫܘܬܐ ܥܠ ܐܘܟܣܝܓܝܢ ܡܢ ܡܚܕܘܪܐ ܟܪܝܟܐ، ܘܦܪܩ ܡܢ ܬܪܝܢ ܬܘܟܣܝܕ ܕܟܪܒܘܢ، ܘܠܐ ܝܠܗ ممكن ܐܢܝ ܬܘܩܢܐ ܡܢ ܬܘܩܢܐ ܕܓܘܫܡܐ ܕܚܝܐ ܕܠܐ ܬܘܩܢܐ ܐܚܪܢܐ. ܡܚܙܘܝܐ ܠܢ ܕܐܟܝ ܬܘܩܢܐ ܓܪܣܬܢܝܐ ܘܬܘܩܢܐ ܡܦܝܫܘܬܢܝܐ، ܟܠ ܚܕ ܡܢܝܗܝ ܐܝܬ ܠܗ ܫܬܐ ܦܪܝܫܬܐ، ܐܝܢܐ ܬܪܘܝ ܬܘܩܢ̈ܐ ܠܐ ܡܨܝ ܦܠܚܝ ܦܪܝܫܐ ܘܦܨܝܠܐ ܡܚܕܬܐ. ܟܕ ܬܘܩܢܐ ܡܦܝܫܘܬܢܝܐ ܫܘܠܐ ܕܝܗ ܝܠܗ ܡܡܛܝܬܐ ܕܐܘܟܣܝܓܝܢ ܘܦܠܛܬܐ ܬܪܝܢ ܬܘܟܣܝܕ ܕܟܪܒܘܢ. ܬܘܩܢܐ ܓܪܣܬܢܝܐ ܫܬܐ ܕܝܗ ܓܪܣܬܐ ܕܬܘܪܣܝܐ، ܐܝܢܐ ܗܪ ܐܘܟܣܝܓܝܢ ܝܡܛܐ ܠܟܠܝܗܝ ܣܗܡܐ ܕܓܘܫܡܐ عن طريق ܕܕܡܐ، ܘܗܪ ܗܕܟ ܬܘܪܣܝܐ ܝܡܛܐ عن طريق ܕܕܡܐ. ܦܐ ܟܠ ܬܘܩܢܐ ܒܗܘܐ ܐܣܝܪܐ ܒܬܘܩܢܐ ܐܚܪܢܐ ܬܕ ܡܥܕܪܢ ܘܡܦܫܛ ܒܐܣܟܝܡܐ ܒܘܫ ܦܫܝܛܐ ܫܬܐ ܬܘܩܢ̈ܐ. ܐܝܬܠܢ ܝܥܝܬܐ، ܐܝܬܠܗ ܝܥܝܬܐ ܣܩܘܪܐ ܘܗܕܡ̈ܐ، ܐܠܐ ܛܘܟܣܐ ܚܠܦ ܩܠܝܠ ܡܢ ܡܐ ܥܠ ܓܒ ܚܝܘܬܐ. ܬܪܨ ܣܩܘܪܐ ܕܩܠܦܐ ܛܒܩܐ ܒܪܝܐ ܠܝܥܝܬܐ، ܘܫܩܠ ܣܩܘܪܐ ܐܣܝܐ ܪܘܚܐ ܓܘܪܐ ܡܢ ܥܩܪܐ ܘܓܘܙܥܐ، ܘܩܐܡ ܣܩܘܪܐ ܡܐܢܝܐ ܒܫܢܝܬܐ ܕܡܝܐ ܥܒܪ ܝܥܝܬܐ. ܐܠܐ ܗܕܡ̈ܐ ܓܒ ܝܥܝܬܐ ܐܪܒܥܐ ܝܠܗ: ܥܩܪ̈ܐ ܘܓܘܙܥܐ ܘܛܪܦܐ ܘܗܒܒ̈ܐ. ܐܢܐ ܐܪܒܥܐ ܗܕܡ̈ܐ ܝܠܗ ܗܕܡ̈ܐ ܐܣܝ̈ܐ ܓܘ ܓܘܫܡܐ ܕܟܠ ܚܕ ܝܥܝܬܐ. ܐܠܐ ܣܩܘܪܐ ܐܝܬܠܗ ܬܠܬܐ ܐܕܫ̈ܐ ܕܣܩܘܪܐ ܐܣܝ̈ܐ، ܕܐܟܝ ܕܝܠܗ ܡܚܙܘܝܐ ܠܢ ܓܘ ܕܐܘܐ ܪܘܫܡܐ، ܣܩܘܪܐ ܕܩܠܦܬܐ ܗܘ ܕܝܗܘܐ ܩܠܦܐ ܒܪܝܐ، ܘܣܩܘܪܐ ܐܣܝܐ ܘܣܩܘܪܐ ܡܐܢܝܐ. ܣܩܘܪܐ ܐܣܝܐ ܕܝܗܘܐ ܡܨܥܝܐ، ܣܩܘܪܐ ܡܐܢܝܐ ܡܢ ܫܡܐ ܕܝܗ ܗܘ ܕܐܝܬܠܗ ܡܐܢܐ ܕܡܡܒܠܬܐ ܬܘܪܣܝܐ ܘܗܘܠܐ ܕܡܝܐ ܘܗܘܠܐ ܐܚܪܢܐ ܕܝܠܗ ܣܢܝܩܬܐ ܥܠܝܗܝ ܝܥܝܬܐ. ܐܝܬܠܢ ܡܠܘܐܐ ܐܚܪܢܐ، ܛܘܟܣ̈ܐ ܡܫܥܡܪܬܢܝ̈ܐ. ܡܨܝ ܚܕܟܡܐ ܒܪ̈ܝܐ ܚܝܝ ܚܕܢܝܐ ܕܟܒܪܬܐ ܘܫܪܝܪܐ ܕܓܪܘܡܐ ܕܚܝܝ ܓܘ ܟܢܘܫܝܬ̈ܐ ܐܘ ܡܫܥܡܪܬܢܝ̈ܐ، ܩܪܝ ܟܢܘܫܝܬ̈ܐ ܕܟܒܪܬܐ ܠܚܝܡ̈ܐ ܗܕܐ ܒܪ̈ܝܐ ܡܫܥܡܪܬܢܝ̈ܐ. ܝܥܢܝ ܫܒܘܩ ܡܢ ܚܝܘܬ̈ܐ ܘܝܥܝܬ̈ܐ ܘܒܪ̈ܝܐ ܚܝܝ ܕܩܕܡ ܡܕܟܪܚ ܠܗܝ، ܐܝܬ ܚܕܟܡܐ ܒܪ̈ܝܐ ܚܝܝ ܒܠܟܐ ܕܗܘܝ ܚܕܢܝܐ ܘܫܪܝܪܐ، ܐܝܢܐ ܚܝܝ ܒܐܣܟܡܐ ܕܟܢܘܫܝܬ̈ܐ ܩܪܝ ܫܡܗ ܡܫܥܡܪܝܬ̈ܐ. ܛܘܦܣܐ ܐܠܝܗܝ ܫܢܬ̈ܐ ܕVolvox، ܐܝܟ ܕܝܠܗ ܡܘܚܙܐ ܠܢ ܓܘ ܕܐܘܐ ܐܣܟܡܐ. ܐܢܐ ܫܢܬ̈ܐ ܝܠܗ ܛܘܦܣܐ ܥܠ ܒܪܝܐ ܡܫܥܡܪܬܢܝܐ، ܚܒܫܐ ܟܠ ܓܘܬܐ ܕVolvox ܣܦܝܩܘܬܐ ܡܢ 500 ܗܠ 60000 ܟܒܪܬܐ. ܟܠ ܚܕ ܓܘܬܐ ܝܢ ܐܣܟܡܐ ܡܢ ܕܐܢܐ ܫܢܬ̈ܐ ܕVolvox ܒܚܒܫܐ ܡܢ 500 ܗܠ 60000 ܟܒܪܬܐ. ܐܢܐ ܟܒܪܬܐ ܟܠܝܗܝ ܗܘܠܗ ܟܦܝܫܐ ܡܚܕܬܐ، ܟܐ ܩܝܡܝ ܡܦܠܚܬܐ ܕܫܬܘܝܬ̈ܐ ܓܘ ܥܡܠܝܬ̈ܐ ܚܝܘܬܢܝ̈ܐ. ܟܕ ܟܠ ܟܒܪܬܐ ܢܛܪܐ ܥܠ ܐܝܬܘܬܐ ܝܬܝܬܐ، ܩܝܡܝ ܡܢܝܢܐ ܡܢ ܗܕܐ ܟܒܪܬܐ ܒܫܬܐ ܡܬܚܒܬܐ ܡܘܬܪܢܝ ܡܫܥܡܪܬܐ ܒܓܡܝܪܘܬܐ. ܝܥܢܝ ܫܬܐܣܬܐ ܕܥܡܠܝܬ̈ܐ ܚܝܘܬܢܝ̈ܐ ܝܢ ܡܩܘܣܡܐ ܘܡܦܘܠܓܐ ܒܝܢ ܟܒܪܬܐ ܕܐܝܐ ܡܫܥܡܪܬܐ ܒܚܕ ܐܣܟܡܐ ܟܕ ܡܘܬܪܢ ܟܠܗ ܫܥܡܪܬܐ ܡܢܗ. ܟܕ ܟܒܪܬܐ ܒܪܝܐ ܡܦܠܚܝ ܫܒܛܐ ܠܙܥܒܬܐ ܕܡܫܥܡܪܬܐ ܓܘ ܡܝܐ، ܘܩܠܝ ܡܢ ܫܪܟܐ ܕܟܒܪܬܐ ܡܬܕܝܠܢܝ̈ܐ ܒܡܬܦܪܝܢܘܬܐ، ܘܢܦܠܝ ܒܪܝܐ ܡܫܥܡܪ̈ܢܐ ܐܝܟ Volvox ܒܝܢ ܟܢܘܫܬܐ ܕܒܪܝܐ ܚܕܢܝܐ ܕܟܒܪܬܐ ܘܒܪܝܐ ܣܓܝܐ ܕܟܒܪܬܐ ܫܪܝܪܐ. ܘܗܝ ܟܕ ܝܠܗ ܣܢܝܩܘܬܐ ܠܣܩܘܪܐ ܘܗܕܡ̈ܐ، ܐܠܐ ܡܒܝܢܝ ܪܫܘܬܐ ܕܡܬܕܝܠܢܘܬܐ ܕܟܒܪܬܐ. ܐܢܐ ܒܪܝܐ ܚܝܐ ܘܠܐ ܢܦܝܠܐ ܒܝܢ ܒܪܝܐ ܚܕܢܝܐ ܘܒܝܢ ܒܪܝܐ ܣܓܝܐܢܝܐ. ܒܝܢ ܒܪܝܐ ܚܕܢܝܐ ܣܒܒ ܐܝ ܡܫܥܡܪܬܐ ܘܠܐ ܡܛܘܪܣܬܐ ܡܢ ܟܢܘܫܬܐ ܡܢ ܟܒܪܬܐ، ܟܠ ܚܕ ܟܒܪܬܐ ܕܐܝܬܠܗ استقلال ܝܢ ܕܐܝܬܠܗ ܢܛܪܐ ܥܠ ܐܝܬܘܬܐ ܝܬܝܬܐ. ܐܝܢܐ ܢܦܠܝ ܝܢ ܐܝܬܠܗ ܕܡܝܘܬܐ ܡܢ ܒܪܝܐ ܣܓܝܐ ܕܟܒܪܬܐ، ܣܒܒ ܟܠ ܟܢܘܫܬܐ ܡܢ ܕܐܢܐ ܟܒܪܬܐ ܕܝܠܗ ܡܛܘܪܣܐ ܐܝܐ ܡܫܥܡܪܢܝܬܐ، ܟܐ ܩܝܡܝ ܒܡܦܠܚܬܐ ܕܫܬܬܐ ܒܝܢܝܗܝ، ܝܢ ܟܠ ܟܢܘܫܬܐ، ܟܠ ܡܢܝܢܐ ܡܢ ܟܒܪܬܐ ܟܐ ܩܐܡ ܒܚܕ ܫܬܐ ܩܐ ܛܘܦܣܐ ܚܕܟܡܐ ܙܥܒܬܐ، ܚܕܟܡܐ ܡܬܦܪܝܢܘܬܐ، ܚܕܟܡܐ ܩܢܝܬܐ ܥܠ ܬܘܪܣܝܐ، ܚܕܟܡܐ ܚܡܝܬܐ. ܦܗܕܟܐ ܦܝܫܝ ܡܬܕܡܝܢ̈ܐ ܒܪܝܐ ܚܝܐ ܣܓܝܐ ܕܟܒܪܬܐ، ܣܒܒ ܐܝܬܠܗ ܣܢܝܩܘܬܐ ܠܣܩܘܪܐ ܘܗܕܡ̈ܐ، ܐܠܐ ܡܒܝܢܝ ܪܫܘܬܐ ܕܡܬܕܝܠܢܝܘܬܐ ܕܟܒܪܬܐ ܒܐܘܐ ܐܣܟܡܐ ܕܦܐܫ ܡܦܘܠܓܐ ܦܘܠܚܢܐ ܒܝܢܬܝܗܝ.